ལ་དྭགས་པི་པལ་ཝོའི་སི་གཟིགས་མཁན་ཚང་མ་ལ་ཇུ་ལེ། ཏེ་ནེ་ང་ཏང་བོ་ཊི་ང་ཏང་རྩ་ཁྲིམས་སི་ལེའུ་དྲུག་པའི་ནང་བརྒྱད་པའི་ནང་ཆུད་དགོས་ཟེར་ཏེ་ང་ཏང་ཀུ་ཅོ་སལ་ལེ་ཨིན་ནོག། ཨིན་ནའང་ང་ཏང་ནང་ཡང་ཌི་བེཊ་མ་མང་པོ་ཞིག་སོང་། སུ་སུ་བོ་ཊི་ཟེར་དགོས་སོང་ནོག། སུ་སུ་ལ་དྭགས་ཀྱི་ཟེར་རུང་། ཏེའི་སྐོར་ལ་ང་ཏང་མེ་མེ་བསོད་ནམས་ཕུན་ཚོགས་དྲི་བ་ཅོན་ཏེ་མེ་ལེ་ཧིས་ཊོ་རི་ཡན་ཅིག་བཞུགས་སོང་ནོག། མེ་མེ་ལེ་ནང་བཞིན་ཀའུག་ཞིག་མོལ་ལེ་ནི་བོ་ཊིའི་སྐོར་ལ་འོང་ལེ། བོ་ཊིའི་སྐོར་ལ་འོང་ལེ། ཀ་ས། འདུག་འདུག་ནོག་ཡ་ལེ། ད་ང་ཁོའི་སྐོར་ལ་ཟེར་པ། ལ་དྭགས་ཀྱི་ལེང་གུ་ཨེཇ། ཨོ་ལེ་ཀ་ས། ང་ཏིའི་སྐད་པོ་ལ་དྭགས་ཀྱི་ལེང་གུ་ཨེཇ་ཟེར་ནོག། ཀ་ས། ལ་དྭགས་ཀྱི་ལེང་གུ་ཨེཇ་ཟེར་རེ་ལ་དྭགས་སི་སྐད་བཏང་མཁན་ཙམ་ཞིག་ཡོད་ཀྱག་ཟེར་ན་ང་ཏི་ཇམ་མུ་ཀ་ཤི་མིར་ཡང་། ཀ་ས་ལེ། སྦལ་ཏི་སང་ཨིན་ནོག་སྐར་རྡོ། ཀ་ས་ལེ། སྦལ་ཏི་ལག་བཞི་ཡོད་ཀྱག་ལེ། ཀ་ས། ཏེ་ནེ་དཀར་ཡོལ་ཡོད་ནོག། ལག་གཅིག་དང་སྟོང་བཞི་བཅུ་ཡོད་ཀྱག་དག་ས། ཀ་ས་ལེ། 2006 གི་ཧི་སབ་ཨིན་ཙུག་སེན་སིས། ཨོ་ལེ། ཏེ་ནེ་ང་ཏི་ལེ་སོང་པ་ལག་གཅིག་དང་སྟོང་སུམ་ཅུ་སོང་པ། སྡོམ་ཊོ་ཊལ་བོ་ཨིན་ནོག་ལག་ཕེ་ནང་རྡུན་ནེ་ལ་དྭགས་ཀྱི་སྐད་བཏང་ནོག། ཨོ་ལེ་ཀ་ས། དེ་བོ་ལ་ཡང་མི་མང་པོ་ཨེ་ཤུ་ལེ་ཡང་ཆ་ཆ་སི་ཕི་ཡ། ཨོ་ལེ། ཨ་རུ་ན་ཅལ་ན་བཏང་མཁན་ཅིག་ད་ཙོགས་ཟེར་ནོག་པ་སྐད་པོ། ཨོ་ན་ན། སྐད་པོ་ན་ཡི་གེ་སོ་སོ་ནོག། ཡི་གེ་པོ་དེ་གི་ནོག། ཀ་ས། ཨ་རུ་ན་ཅལ་ན་བཏང་མཁན་ཅིག་ང་ཏི་སི་ཊེཊ་བཞི་ནང་ཟེར་ནོག་པ་ཡ་ལེ། ཨ་རུ་ན་ཅལ་ཨིན་ནོག། སི་ཀིམ་ཨིན་ནོག། ཏེ་ནེ་ཧི་མ་ཅལ་ཨིན་ནོག། ཏེ་ནེ་ཇམ་མུ་ཀ་ཤི་མིར། དེ་ཚང་ཀའི་ནང་ང་ཏི་ལ་དྭགས་ཀྱི་སྐད་པོ་ཙོགས་སོ་ཟེར་ནང་བོད་སྐད་དེ་ཁག་ཅིག་ཨིན་ནོག། ཨོ་ལེ་ཀ་ས། བོད་སྐད་དེ་བྲན་ཞིག་ལ་དྭགས་ཀྱི་སྐད་པོ། ཀ་ས། དོ་ལ་ཟིང་མེག་སོང་ལེ། དོ་ལ་ཅི་ཟེར་ཅན་ད་རྙོག་དྲ་ཟེར་ཟུག་པ། ཨོ་ན་ལེ་ཀ་ས། ཌིས་པུཊ་ཟེར་ཅན་ན་ཅི་ཟེར་ཅན། ཌིས་པུཊ་ཨོ་ལེ་ཟེར་རང་། ཌིས་པུཊ་ཟེར་ཅན་ནི་ཟེར་ཟུག་ཨིང་ལིཤ་ཡང། ཀ་ས། འོ་དེ་སོང་སེ་ཙམ་ཞིག་སོང་ན་ལོ་40་སོང་པ་ལེ། ཨོ་ལེ། ཨེ་ཏི་ཁོ་ལ། ད་བོ་ཊི་ཅི་ཕི་ཟེར་སྐག་ཟེར་ན། ཨེ་ཤུ་རུལ་ཙམ་ཆ་ཆ་ལ། བོ་ཊི། བདེ་མོ་བོ་ཊི་ཟེར་ན་རྒྱལ་ལོག་ཟེར་ལ་དྭགས་ཀྱི་མ་ཟེར་ར་བོ་ཊི་ཟེར་ཙང་སྐག་ཡ། ཏེ་ནེ་ང་ཏི་ལ་དྭགས་སི་ཡང་དོ་ཀུ་ཅོ་སོང་ཁག། མང་ཆེ་རིག་པོ་དེ་བོ་ཊི་ལ་འགྲིག་ག་མེད་ཙུག་ལ་དྭགས་ཀྱི། ཅི་བ་ཟེར་ན། ད་ཏན་ཏན་ཡུལ་ཡོད་ཁན་བོ་ལ། ང་ཏི་ལ་དྭགས་སི་སྐད་པོ་ལ་དྭགས་ཀྱི་ཟེར་རེ་ཇམ་མུ་ཀ་ཤི་མིར་རི་ཀོན་སི་ཊི་ཅུ་ཤན་ནང་ཆུད་དེ་ནོག། ཨ་ན་ན་ཀ་ས། བོ་ཊི་ཟེར་ཁན་མ་ནེ་མེད་ཀྱག། ཀ་ས། ལ་དྭགས་ཀྱི་ལེང་གུ་ཨེཇ་ཟེར་རེ་ཆུད་དེ་ཡོད་དེ་ནོག་ཡ་ལེ། ཨ་ལེ། ཏེ་ནེ་ཡི་གེ་ལ་བོ་དིག། ང་ཏང་བོ་དིག་ཟེར་ནོག། ཨ་རུ་ན་ཅལ་ན་ཧི་མ་ལ་ཡ་རེནཇ་པོ་གང་མེ་ཡང་ཀར་ཇ་ཁུ་ནུ་སྤི་ཏི། དེ་ཚང་སི་ཀིམ་ཚང་མ་ཡང་བོ་དིག་ཟེར་ནོག། བོད་པས་བོ་དིག་ཟེར་ནོག་ཡ། ཀ་ས་ལེ། སྤེ་ར་ཟེར་ལོགས་སུ་སོ་སོ་མེ་ནེ་ཅིག་ཅིག་ཨིན་ནོག། ཀ་ས། སི་ཀྲིབ་པོ་ཅིག་ཅིག་ཨིན་ནོག། ཡ་ཡ་ལེ། སྦལ་ཏི་སི་ཐན་ནི་ནང་སྦལ་ཏི་ཡུལ་ནང་དཀར་ཡོལ་ལ་སི་ཀྲིབ་པོ་ཁོ་ཟེར་ཅན་ལེ། སི་ཀྲིབ་པོ་ཟེར་ཅན་ཁོང་ཡི་གེ། ཀ་ས། ད་དུང་ལ་སྐད་རང་རང་མེ་ནེ་སྐད་པོ་ཅིག་ཅིག་ཨིན་ནོག་ཧེ་ལེ། སྦལ་ཏི་སྐད་ཟེར་ར་ནོག། དཀར་ཡོལ་པ་པུར་ཀི་ཟེར་ར་ནོག། པུ་རིག་པའི་སྐད། ཨོ་ལེ། པུ་རིག་པ་ཟེར་ན་བོད་པའི་མི་རིགས་སི་སྐད་ཟེར་ར་ནོག། ང་ཏང་ལ་དྭགས་པ་ལ་དྭགས་ཀྱི་ཟེར་ར་ནོག། ད་དེ་ཙ་ན་བསམ་པེག་ཏན་ཏན་ཅིག་མ་བཏང་སྤིན་ནང་ཅི་ད་ཡང་ཅོ་ཁན་ངུ་ནང་ཁོ་ཅང་རྩོག་པེག་མེ་ནོག་ལེ། བསམ་པ་རྒྱལ་ལ་བཏང་ཅོས་ཀ། བོ་ཊི་ཟེར་ན་ང་ཏང་ཧི་མ་ལ་ཡ་རེནཇ་པོ་གང་མེ་ཡང་སི་ཊེཊ་བཞི་ནང་འགྲུལ་འདུག། སི་ཊེཊ་བཞི་ནང་འགྲུལ་པ་སང་དེ་བོ་ཨེཊ་ཤུ་རུལ་ཡང་ཆ་ཆ་སི་ཕི་ཡ་རི་ཡ་རིག་ཆག་ཟེར་པ་ལ་དྭགས་ཀྱི་མ་ཟེར་ར་བོ་ཊི་ཟེར་ཙང་སྐག་པ། ཀ་ས་ལེ། དེ་བོ་ལ་མ་འགྲིག་ཁན་ཁ་ཅིག་ཡོངས་པ་སང་དེ་བོ་ལ་འུར་དི་ནང་ཏ་ན་ཟ་རྙོག་དྲ་ཟེར་འདུག་པ་ཡ། ཀ་ས། མ་འགྲིག་ཁན་དག་ས་ཅི་ལོ་ཌིས་པུཊ་ཟེར་ཁན་བོ། དེ་བོ་སོང་པ་དེ་ཀུ་ཅེག་ཆེ་འདུག་སྐག་ཡ་ལེ། ཀ་ས། ཏེ་ནེ་བན་ཇ་དོ་ལ་ཀོན་ཕ་རེནས་མང་པོ་སོང་པ་ལེ། ལེ་ཡ་མང་པོ་སོང་ཀལ་ཅར་ཨེ་ཀ་ཌེ་མི་ཡ། ཨོ་ལེ་ལེ་ཀ་ས། ན་ནིང་2018ང་ལྡི་ལི་ཡང་སོང་ལེ། ཀ་ས། 2018 ཌི་སེམ་བར་རི་13་14་ངུན་ལ་ལྡི་ལི་ཨ་རུ་ན་ཅལ་ན་ལེ་ཚུགས་པའི་འཛོམས་སོང་པ་སང་། དེ་ནང་ཡང་སུ་འགྲིག་སུ་མ་འགྲིག་ཁན་འདུག་པ་ལེ། ཨོ་ལེ། ཡང་ཅིག་ཅིག་རིས་སེ་འདུག་ལེ། དེ་ཡང་ནག་ས་ཁུར་མེད་པ་ཉིད་ལག་ཡོད། ཊི་བེ་ཊན་ད་སི་ཀྲིབ་པོ་ཧེ། ཨོ་ལེ། ཊི་བེ་ཊན་བོ་ཊི་ཟེར་ཁན་ཅིག་ཅོས་འདུག་ལེ། ཡ་ལེ། ཊི་བེ་ཊན་ཅོས་སེ་ན་ཟུག་པ་སེ་ན་བོ་ཊི་ཅོས་སེ་ན་ཀོ་སི་ཅན་མ་རག་ཅིག་བཏང་འདུག། ཡ་ལེ། ཊི་བེ་ཊན་བོ་ཊི་གིན་བ་བོ་ཊི་ཊི་གིན་ནོག་ཟེར་པ་སང་། བོ་ཊི་བ་ཊི་ཟེར་ཁན་བོ་ཊི་སུ་མ་མིང་བཏགས་ཁན་ཅིག་ནོག། ཨ་ན་ན། ཊི་བེ་ཊན་བོ་མ་ན་འཇིག་རྟེན་གང་མ་ཧ་གོ་ཅ་ནོག་ཟེར་པ་ཡང་། དེ་ཟུག་རེ་ཉེ་ལ་ཀི་ཏབ་རེ་ཡོད་ཡ་ལེ། ཀ་ས། ད་དོ་སུ་འགྲིག་སུ་མ་འགྲིག་པ་སང་། སི་ཀིམ་པ་ནི་ཁོ་རང་ལ་དེ་ཨ་རུ་ན་ཅལ་པ་ཁོ་རང་གི་སྐད་པ་བོད་པ་མོན་པ་ཟེར་ཅན་པ་ཨ་རུ་ན་ཅལ་མོན་ཡུལ། ཨོ་ལེ། མོན་སྐད་ཟེར་ར་ནོག། ཨོ་ལེ། ཨིན་ཅང་ང་ཏེ་ལ་དྭགས་སི་སྐད་པོ་ཙོགས་ཟེར་ནོག་ཅིག་ཅིག། ཀ་ས། སི་ཀིམ་པ་འོ་ནི་ཟེར་ཟུག་ཁོ་ཟེར་ཟུག་ལེ། ལེབ་ཅ་ཟེར་ཟུག་ཁོང་སྐད་པོ། ཨོ་ལེ་ཀ་ས། མདང་དེ་རིང་ཡང་སོ་མེད་ཀ་ཟུག་ཤིན་ནང་། ཡང་ཨིན་ཅས་པོ་ང་ཏང་ཅིག་ཅིག་ནོག། ནེ་པཱལ་ཡང་དེ་ཤེར་པ་ཟེར་ཁན་ནི་གུན་ནང་པ་འོ་ནི་མ་སྟང་ཟེར་ཁན་གུན་ནི་ཁོ་ཟེར་ཟུག་ལེ། ཤེར་པ་ཨེ་ལ་ཁ་འོ་ན་ཡང་ཤེར་པ་ལེང་ཝེཇ་ཟེར་ཟུག་པ་ཡ། དེ་ཙོགས་ལ་དེ་ཀར་ཇ་ཁུ་ནུ་སྤི་ཏི་འོ་ལ་ཟེར་ཟུག་ལེ། ལ་ཧུ་ལི་ལེང་ཝེཇ། ཨིན་ཏ་ཡང་ང་ཏང་ཅིག་ཅིག་ནོག། ཡང་ཀར་ཇ་ཁུ་ནུ་སྤི་ཏི། ཁུ་ནུ་ཟེར་ཟུག་ཀི་ནོ་རི་ལེང་ཝེཇ་ཟེར་པ་སང་ཚང་མ་ཅིག་ཅིག་ནོག་ཡ། ད་དོ་མ་ཟེར་ར་ང་ཏང་ལ་དྭགས་སི་ལ་དྭགས་ཁྱེའུ་ཟེར་པས་ན་ད་ལོ་40་སོང་པ། ཁུ་ཆོ་བིང་ངན་འདུག་སེ། ཨེ་ཆུ་རུ་ཡང་ཆ་ཆ་ནོག་ཅི་བ་ཟེར་ན། སྟིང་ན་ཙ་ལེ་ཙ་ལེ་ན་ནིང་འོ་དེ། ལོ་2་སི་སྔན་ལ། དེ་རང་ཆོ་དང་ཌི་སེམ་བར། 2018་དེ་ནང་ཆ་ཙ་ན་ང་བྱོན་པ་ལེ། མི་མང་པོ་འཛོམས། དེ་ཙ་ན་ང་ཅ་ཨེབ་ལི་ཀེ་ཤན་བྲིས་བྱོན་པ། ཨོ་ལེ། པྲེམ་མ་ནི་ཤ་འོང་ལ་ཨེབ་ལི་ཀེ་ཤན་བྲིས་པ་ཁོང་ཟེར་རག་ལེ། དེ་ནི་རི་ཇེཀ་སོང་ཟེར་ཡིན་ལོ། ང་ལ་ཅི་པ་ཏ་རི་ཇེཀ་ཟེར་ན་མ་འགྲིག་ཁན་ཡིན་ཟེར་ཡིན། ཨོ་ཡིན་ནོག་ནོག་ཀ་ས། རི་ཇེཀ་སོང་ཟེར་ན་ད་དེ་བོ་ཊི་ཟེར་ཁན་དེ་ཅི་ཡ་རི་ཇེཀ་སོང་ཟེར་སྐག་པ་ང་ཏང་ཟེར་དགོས་པ། ཨོ་ན་ལེ་ཏན་ཏན། རི་ཇེཀ་ཅི་ཕི་སོང་ཟེར་པ། བོ་ཊི་ཟེར་ཁན་ནི་སྐད་ཅིག་མ་ན་རྒྱ་གར་ཡང་མི་འདུག་ཟེར་སྐག། ཨོ་ལེ་ཀ་ས། རྒྱ་གར་ཡང་སྐད་མང་པོ་ཡོད་སྐག་པ་ལ་མ་ན་རྒྱལ་ཐལ་ལོ་འགྲོ། དེ་ནང་ན་16་17་ཅན་མེ་ནི་ལག་ས་པེན་མོ་ནི་ཀ་རི་སི་མེད་སྐག་པ་ཡི་གེ། ཨོ་ན་ན། དཔེར་ན་ཁ་ཆུལ་པ་ཟེར་ར་ནོག་ང་ཏང་ཀ་ཤི་མི་རི། ཀ་ཤི་མི་རི། མི་འུན་ལའང་ཀ་ཤི་མི་རི་ཟེར་ར་ནོག། སྐད་པའང་ཀ་ཤི་མི་རི་ཟེར་ར་ནོག། ཡི་གེ་མེད་སྐག་སི་ཀྲིབ་ཁ་ཆུལ་པ། ཨོ་ལེ་ཀ་ས། ཡི་གེ་མེད་པ་ཨུར་དི་ནང་སོང་ཟེར་ནོག་ཁོང་ཨེར་ཤུ་རི་ནང་སོང་ཟེར་ནོག། ཀ་ས། ཇམ་མུ་པ་འུན་ལ་འབྲུག་ར་ཟེར་པ་འབྲུག་རི་ཟེར་ནོག་སྐད་པ། ཨོ་ལེ་ཀ་ས། ཡང་ཁོང་ཡི་གེ་མེད་སྐག་སི་ཀྲིབ། སི་ཀྲིབ་མེད་པ་སང་ཧིན་དི་ནང་རི་ཟེར་ནོག། སྐད་པོ་འབྲུག་རི་སྐད། དེ་ཡིན་སྐད་ཅིག་ནང་སོང་ཟེར་ནོག། ང་ཏེའོ་ཟེར་སྒོམ་ཉོག་ཅིག་ཁྱོངས་པ་ཡ་ལེ། ཀ་ས། ཅི་ཕི་སྒོམ་ཉོག་ཁྱོངས་མ་སུ་ལ་ལ་ཅི་ཟེར་ན་ནིང་དེ་2018་དེ་ནང་ཆ་ཙ་ན་བོ་དིག་བོ་ཊི་ཟེར་ཁན་ཅིག་ཅོས་འདུག་པ། ཨོ་ལེ། ཟུག་པ་སེ་འདི་ཀ་བོ་དིག་བོ་ཊི་ཟེར་ཁན་ཅིག་ཅོས་པ་སང་ལོ་མང་ང་མ་ནོད། ང་ལ་བོ་ཊི་ཟེར་ཁན་བོ་རི་པོར་པང་ཆ་ཚར་ཡོད། ད་དོ་སོང་མ། ད་ཁ་ཅིག་གི་ཟེར་ར་ནོག་ལེ། བོ་ཊི་ཟེར་ཁན་ནི་སྐད་ཅིག་མ་འདུག་མི་འདུག་ད་སེན་སིས་སི་ནང་བཞིན། སེན་སིས་སི་ནང་བཞིན། བོ་ཊི་ཟེར་ཁན་ནི་སྐད་ཅིག་མ་ནི་མི་འདུག་ཟེར་མ་སོང་ཀ། ད་བོ་ཊི་ཟེར་ཁན་ནི་ཡོང་ཡོང་འདུག་ལེ་ཡ། ཉེ་རང་ཡོད་ཟེར་ནོག། ལ་ཊིན་ཟེར་ཁན་ནི་མི་འདྲ་ག་ལེ། ཨོ། ཨི་ཊ་ལི་སྐད་པོ་ཟེར་ནོག་པ། ཨོ་ལེ། ཨི་ཊ་ལི་སྐད་པོ་ལ་ཊིན། ཡ། དེ་ན་ཡུ་ནན་གི་རིག་གི་སྐད་གུན་མ་ན་རྙིང་པ་ཡིན་ཀ་ལ་ཊིན་གུན། ཨོ་ལེ། དོ་ཙོགས་ལ་རྒྱ་གར་རི་ནང་སང་སྐྲིཏ་ཟེར་རི་སྐད་ཅིག་ཡོད་ཚུག་པ། བིལ་ཀུལ། མ་ན་སངས་རྒྱས་ལྟམས་སེ་སང་སྔན་ལ་ལོ་4000-5000འི་སྔན་ལ། ཨོ་ལེ། མ་སང་སྐྲིཏ་ཅིག་ཡོད་ཀག་དག་ས་ཡོད་ཅེས་སུ་མེ་ནི་སྤེ་ར་ཏང་ཁན་བོ་ཡང་དཀོན་མོ་རིག་ཡོང་ནོག་ཡ། ཀ་ས། འོ་དེ་ཀི་ཏབ་ཅིག་ཡོད་པ་ལེ་ང་མ་ན་རྙིང་པའི་རྒྱལ་རབས་ཤིག། དེ་ནང་ང་ལྟས་པིན་ང་། ང་རང་ཅང་དེ་ཁོ་ལ་ཤོག་ཅི་ཡང་མེད་ཅང་ད་དེ་རིང་ཚག་པ་ཟེར་རང་མ་ཟེར་མ་ན། ཡིན་ནོག་མེན་ནོག་ཁྲིག་ཡིན་ནོག་ཁྲིག་མེན་ནོག་ཟེར་ཁན་ང་མ་མ་ཟེར་པིན། ཡང་ཚིག་ན་ཚིག་ཧྲོ་ཡོང་དུ་བསམ་སེ་ཅང་མ་ཟེར། དེ་ལྟས་པིན་ང་འོ་ས་ག་ལྟས་པ་མ་ན་ཞག་ཤིག་ང་ཐོབ་ཡ་ལེ། ཀ་ས། ཁོ་ཟེར་ཁན་ཅིག་འདུག། མ་ན་རྒྱ་གར་རི་རྒྱལ་རབས་རྙིང་པ་ཡོད་པ་ལེ་ང་བེང་གལ་ན་ཁོ་ཁྱོངས་པིན། བ་སྒོས་པ་འཇམ་དཔལ་ཟེར་ཁན་ཅིག་ཚོར་མ་ཚོར་ར། ཀ་ས། འཇམ་དཔལ་ཟེར། ཀོ་ལམ་བི་ཡ་ཡུ་ནི་ཝར་སི་ཊི་པྲོ་ཕེ་སར་དོ་མ་ན་60་འཁོར་ཡང་ཁྱོངས་པིན་ང་སིལ་ཙ་ན། ཨོ་ལེ། 3000་ཡོད་ད་པས་མ་རྒྱ་གར་རི་རྒྱལ་རབས་རྙིང་པ་འདུག་དེ་ན་ཅང་སང་སྐྲིཏ་འདུག་པ་ལེ། ཀ་ས། འདི་མིང་བོ་ཟེར་འདུག། བི་ཤཱལ་ཤབྡ་ས་གར། བི་ཤཱལ་ཤབྡ་ས་གར་ཟེར་ན་བི་ཤཱལ་ཟེར་ན་རྒྱས་པ། ཤབྡ་ཟེར་ན་ཝརྜ། ཝརྜ། ས་གར་ཟེར་ན་མ་ན་ས་མན་དར་ཙོགས། རྒྱ་ཆེན་མོ། འདི་ཀི་ཏབ་པོ་ཉིད་ལ་ཡོད་པ་དེ་ཡང་ཞག་ཤིག་དེ་ཡང་ལྟ་ཅེས་སི་སོང་ང་དེ་བོ་ཊི་ཅི་ན་ལ་བོ་ཊི་ཟེར་པ་སང་། འདི་ན་འདུག་ད་སང་སྐྲིཏ་སི་སྐད་ཡིན་ཟེར་རེ་འདུག། བོ་ཊི། འདི་ན་ཨོ་བོ་ཊིའོ། བོཊ་པོ་མ་ན་སྔན་མེ་ཏུ་ཤེ་ད་ཡུལ་ཆགས་པའི་ཏུ་ཤེ་ཨེ་ཤེ་ན། བོཊ་པོ་ཁྱེར་ན་བྷུ་ཊན་ལ་ཟེར་ཅ་ཟེར་ཟུག་དེ་ཡང་མ་ཌི་ཊེལ་ཟེར་ཟུག་ཨེ། ཀ་ས། དེའོ་ཁོའི་པེཇ་ནམ་བར་ཙམ་མི་ཀ་འདུག་ཟེར་ན་པེཇ་ནམ་བར་1035་ཀ་འདུག། ཀ་ས། བོཊ་ཟེར་ན་བྷུ་ཊན། བོ་ཊི་ཟེར་ན་ད་ བོ་ཊ་ནི་སྐད་པོའང་བོ་ཊི་ཟེར་ཅན། བོ་ཊ་ནི་མི་གུན་ལ་བོ་ཊི་ཟེར་ཅན། Region of Bhutan. ཧ། Language of Bhutan ཟེར་ཁན་ནི་འདུག། དག་ས་ཉམས་སེ་ཉམས་སེ་སོང་པ་སང་། སི་ཀྲིབ་པོ་ཡང་ད་ཅིག་ཅིག་ཨིན་ནོག་ཧེ། ད་ཅི་ང་ཏང་ནང་བོད་པ་ནང་ཚང་མས་ཊི་བེ་ཊན། ཁོ་ཟེར་འདུག་ད། བོ་ཊི་ཟེར་པ། Region of Bhutan, language of Bhutan ཟེར་པ་སཾ་སྐྲྀཏ་སི་སྐད་ཅིག་རང་འདུག། ད་མ་རྙིང་པ་ཨིན་ཀ་ལེ། ཧིན་དི་ཟེར་པུ་རན་ངུ་ནོ་ན་ཡོད་ཚུག། འདི་ཚོ་ལ་ང་པོ་ཏི་རྒྱལ་རབས་རྙིང་པ་ཐོབ། མ་ན་ཡང་རྒྱལ་རབས་རྙིང་པ། ལོ་2000་3000མི་སྔ་ལ་བྲིས་ཁན་ཨིན་ཐིག་འདུག། ལོ་2200། རྒྱལ་རབས་མེ་ལོང་ཟེར་འདུག་པ་པོ་ཏི། འདི་ན་ལ་དྭགས་ནང་ལྗིལ་ལྗིལ་ནང་ད་ཚང་མའི་སྐོར་ཡོང་འདུག་པ། འདི་ན་སྔ་རབས་དང་དེང་རབས་ཀྱི་ཡུལ་མིང་ཟེར་འདུག། སྔན་མེ་ཚོ་ད་འདི་འདི་ཟེར་པིན། དཔེ་ཆོ་ན་སྔན་མེ་ཚོ་ད་ང་ཏི་རྒྱ་གར་ང་དཔེ་ཞིག་བཏང་ཨིན། རྒྱ་གར་ལ་བྷ་རད་ཟེར་ར་ནོག། བྷ་རད་ཀ་ན་མིང་དུ། འདི་ཀ་ན་ཨི་རན་པ་འོན་པ་འདི་ཨི་རན་པ་འོན་ལེ་པར་ཡ་ཐག་ཙམ་པའང་ལེ་པིན། ཨི་རན་ནི་སྐད་ཅིག་ཡང་ཧིན་ཟེར་ཙང་ཟུག་པ། སིན་འདི་ཀ་ན་དར་ཡ་སིན་ནི་ཀ་ན་མིང་ཟེར་ནོག། ཧིན་དུ་སྟཱན་ཟེར་ཁོང་ཞིག་བཏགས་ཟུག། འདི་ཀ་ན་མ་ན་ཡང་ཨང་རེས་པ་འོན་ནི་ཨིན་ཌི་ཡ་ཟེར་བཏགས་ཟུག། འདི་ཚོ་ལ་རྒྱུ་རུ་རྒྱུ་རུ་ཆེ་ཀྱག་པ་ཡང་ཡང་དཔེ་ཞིག་བཏང་། བོད་ལ་ང་ཏང་བོད་ཟེར་ར་མེད་ད་ལེ། ལ་སོ་བོད་བོད་པ་སང་བོད་ཟེར་ར་ནོག། བོད་ལ་ཏི་བད་ཟེར་ར་ནོག་ཡ། མ་ན་འཇིག་རྟེན་གང་མ་ཧ་གོ་ཅེས་པོ་བོད་མ་ཟེར་བ་ཏི་བད་ཟེར་ར་ནོག། བོད་ཟེར་ན་ཡང་ཚང་ཁ་ཅིག་ཧ་གོ། བོད་ལ་སིལ་བོ་ཡང་བོད་དེ་སྔ་རབས་སང་དེང་རབས་སི་དེ་རྒྱལ་རབས་མེ་ལོང་ཡང་འདུག་འདུག། བོད་ཡུལ་གོ་མ་ཆགས་ས་ན་ཅི་སྐད་ཅིག་མིན་ཅི་ཤེས། ཏུ་ཕན་ཟེར་འདུག་པ། ཏུ་ཕན། བོད་ལ་བོད་ཟེར་བ་མེད་པིན། ཏི་བད་དང་ཟེར་བ་མེད་པིན། ཏུ་ཕན་ཟེར་ཆ་ཟེར་འདུག། ཏུ་ཕན་ཟེར་ན་ག་རེ་རྒྱ་ནག་གི་བོད་དེ་སྐད་ཅིག་ག་ཟུག་ཅིག་ཨིན་ནང་། ཏུ་ཕན་ཟེར་བ་སང་སྟོད་ཟེར་ནོག། ཏུ་ཕན་ཟེར་ན། ཧའི་ལེན། མཐོན་པོ་ཡོད་ཁན། ཏུ་ཕན་འདི་ཀ་ན་དེ་འོ་ཡང་ཨི་རན་པ་དེ་འོ་ཡང་ན་འདི་མ་ན་ལོ་མང་པོ་ད་ཟེར་ཟེར་འདུག་པ། ཡུ་རེ་ཡུ་རེ་སོང་ཟེར་ན། ཏི་བད་ལ་ཡུར་སོང་ན་ཏི་བད་པོ་ལ་སོང་། ཨ་ཅག་ཏུ་ཕན་ནི་ཀ་ན་ཡུར་རེ། ཏུ་ཕན་ནི་ཀ་ན། དག་ས་རྒྱ་ནག་པོ་ནི་ཏུ་ཕན་ཟེར་ཆན། རྒྱ་ནག་པོ་ནི་ཀི་ཏབ་ཡང་དོ་ང་རྒྱ་ནག་པ་ཁ་སྤ་རིག་ན་ཡང་འཛོམས་པ་ཡི་རུ་ན་ནིང་རིག། ཁོང་དེ་མི་ན་ཞི་ཨིན་ཇི་ནི་ཡར་ཞི་ཡོང་སེ་འདུག་པ་དེ་ལེ་ན། ལེ་ན་ཤ་ཅ་སེ་ཁོ་ཀར་ཁ་ནེག་མེད་ད་ལེ་གོ་ར་ཇ་གོ་ར་ནི། འོ་དེ་ཀ་ཡང་ང་ཅི་ཡ་སོང་མིན། ཏུ་ཕན་ཅིན་ཟེར་སོ་ཏུ་ཕན་ཟེར་ན་ནི་ང་ཅ་ཏུ་ཕན་འདི་ཅན་ཏི་བད་འདི་ཅན་མེན་ལོ། ནི་དོ་ག་ན་ཧ་གོ་ཏུ་ཕན་འདི་ཟེར་ང་ཅ་ཧ་གོ་ཅ་མི་འདུག་ཟེར་སོ་ང་། ང་ཏར་ཅ་ནི་ནོག་པ། རྒྱ་ནག་པ་ཧ་གོ་ཅན་འདི་ན་ཡང་འཇིག་རྟེན་མི་པ་ན་ག་རྒྱལ་ཁབ་ཅི་ཡང་། ཏི་བ་ཊན་ཟེར་རི་གོ་ཤན་ཏི་བད་ཟེར་རེ། ཏུ་ཕན་འདི་ཅན་མེན། རྒྱ་ནག་པ་འོ་ནི་དག་སང་ཡང་དེ་འོ་དེ་ཀི་ཏབ་རེ་ཡང་ནི་ལག་ཡོད། ཏུ་ཕན། བོད་ཀྱི་རྒྱལ་པོ་ཟེར་ན་ཏུ་ཕན་ཀིང་ཟེར་འདུག་པ་ལེ། ཏི་བ་ཊན་ཀིང་མེད་པ། ཏུ་ཕན་ཀིང་ཟེར་ན་དེ་ཉལ་ཁྲི་བཙན་པོ་ན་ཁྱོངས་འདུག། འོ་དེ་ཚོ་ལ་ང་ཏང་དེ་བོ་ཊི་ཟེར་ཁན་དུ་མ་ལ་ཡང་མ་འགྲིག་ཁན་ཙོགས་ཤིག་ཡང་མང་པོ་འདུག། འོ་དེ་བལ་ཏི་སྟན་པ་འོན་ད་གང་མ་འགྲིག་པ་མི་འདུག། མི་ལག་བཞི་བཟོ་ཅིག། དཀར་ཡུལ་པ་གང་མ་འགྲིག་པ་མི་འདུག་ལེ། བོ་ཊི་ཟེར་ན་ལེ། འོ་བོ་ཊི་ཟེར་ན་དཀར་ཡུལ་པ་ཁ་ལ་བེ་ནོག་པ་ན་བོ་ཊི་ཅི་ཟེར་ཨིན། བོ་དིག་ཟེར་དགོས་པ་ཟེར་པ་སང་། ང་ཏང་པོ་དིག་ཡང་མ་ཟེར་བ་བོ་དིག་ཟེར་ནོག། གར་ཞ་ཁུ་ནུ་སྤི་ཏི། ང་ཏང་འདི་སི་ཀིམ་མིན་འདི་ཧི་མ་ལ་ཡ་རེན་ཇ་པའང་པོ་དིག་མ་ཟེར་བ་ཡི་གེ་ལ་ལེ་ཧེ་ལེ། ཨོ་ལེ། བོ་དྷི་ཟེར་པ་སང་ཡང་ཁ་ཆུ་ལེ་ཀོན་སི་ཊི་ཊུ་ཤན་ཡང་བོ་དྷི་ཟེར་ཁན་ནི་ཆུ་ཏེ་འདུག་པ་ལེ། བོ་དིག་ཟེར་མི་འདུག། བོ་དྷི་ཟེར་ཁན་ཅིག། BODHI བོ་དྷི་ཟེར་ཁན་ནི་དེ་ནང་ཆུ་ཏེ་པ་སང་། ང་ཏང་འོ་ཙ་ན་ཟ་ཞིག་དེ་སག་བསམ་པེག་མ་བཏང་པ་ཁོ་ཅོས་པ་སང་། ཨེ་ཆུ་ཏེ་ལང་མ་ཆ་ཨིན་ཏེ་འདུག་པ་ཡ་ལེ། འདུག་ཅི་པ་ཟེར་ན་ང་རང་ཀན་ཕ་རན་ལ་ལེབ་པ་རེ་མེད་ན་ད་ང་ཅི་པ་ད་ཨ་ལེ། འོ་ཙོགས་ཤིན་ཙུག་སྐད་པ་ཡ་ལེ། ཏན་ཏན་པོ་ལ་དྭགས་ཤིག་ཟེར་ན་རེ་མོ་རེ་ཡིན་ནོག་ལེ་ད། ད་དེ་ན་ལ་དྭགས་སི་སྐད་ཡང་འདྲི་ཅ་ནང་བོད་སྐད་ཡང་འདྲི་ཅ་ནང་དེ་སྤེ་ར་མང་པོ་ཡོང་ནོག་པ། ཁོ་ལ་དྭགས་སི་སྐད་ཡང་འདྲི་ནང་འགྲིག་ཤེས་ནོག། ལ་དྭགས་ཀྱི་ཟེར་ན་ཡང་ང་ཏང་དག་ས་སི་ཀིམ་ནང་ཨ་རུ་ན་ཅལ་ནང་དེ་ཚང་མ་འགྲིག་ཅ་མ་ནོག་པ་ཡིན་ནོག་ལེ། དག་ས་ང་ཏང་བོ་ཊི་ཟེར་ན་ཁོང་ཚང་མ་ཡིན་ན་མ་ལབ་ད་ང་ཅང་། འོ་ད་དོ་ཁོང་འགྲིག་ག་མི་ནུག་བོ་ཊི་བ། བོ་ཊི་བོ་ཊན་ལ་ཟེར་ནོག་པ། བོ་ཊན་ནེ་ཡོང་སེ་མི་སི་ཀིམ་ཡང་ཆགས་ཁན་པོ་བོ་ཊི་ཡ་ཟེར་ནོག་པ། དོ་མི་རིགས་ཤིག་སོང་། སྐད་པོ་ན་ཡི་གེ་སོ་སོ་ནོག། ང་ཅ་ལེབ་ཅ་ད་ཅི་ང་ཟེར་ན། ང་ཅ་ལེབ་ཅ་ཟེར་ཅན། བོ་ཊན་པར་རྫོང་ཁ་ཟེར་ཅན། ཡི་གེ་བོ་དིག་ཨིན་ནོག། དོ་ཙོགས་ལ་ཨ་རུ་ན་ཅལ་པ་མོན་པ་ཟེར་ཅན། མོན་སྐད་ཟེར་ཅན། ཡ་ལ་ཧུལ་སྤི་ཏི་ཡ་ལ་ཧུལ་སྤི་ཏི་ལེང་གུ་ཨེཇ་ཟེར་ཅན། ལ་དྭགས་པ་འོ་ནེ་འོ་ལ་དྭགས་ཤིག་ཟེར་ཅན་ཟེར་ཀྱག་པ་ད། ད་ལ་དྭགས་ཤིག་ཟེར་ན། འོ་དེ་ཚང་མའི་ནང་སི་ཊེཊ་བཞི་ནང་ལ་དྭགས་སི་སྐད་པོ་བཏང་ནོག། ལ་དྭགས་སི་ཙོགས་པོ་ཟེར་པ། མིང་པོ་སོ་སོ་ཡོང་ཅན་ཟེར་དགོས་ཤ་ཞིག་ནོག་པ་ཡ་ལེ། ཅི་བ་ཟེར་ན་མིང་པོ་ཨ་རུ་ན་ཅལ་པའི་ནང་ང་ཅི་མོན་སྐད་ཟེར་ཅན། སི་ཀིམ་པའི་ནང་ང་ཅི་ལེབ་ཅ་ཟེར་ཅན། ཡིན་ཅེས་པོ་ལ་དྭགས་པ་ནང་གཅིག་གཅིག་ཡིན་ཙོགས་སྐད་པོ། ལ་དྭགས་སི་ཨང་ཁག་གསུམ་འདུག། ཀར་གིལ་ཌིས་ཊྲིཀ་ཟེར་འདུག། དེ་ནང་པུར་ཀི་ཟེར་སོ་པུ་རིག་པའི་སྐད་ཟེར་འདུག། སྐད་པོ་གཅིག་གཅིག་ཡིན་ནོག། ད་ན་བྲན་པོ་ཏེ། བལ་ཏི་འུ་ནི་བལ་ཏི་སྐད་ཟེར་འདུག། སྐད་པོ་ཡང་གཅིག་གཅིག་ང་ཏང་ཏུར་ཚུགས་པའི་སྐད་ངོ་ཧ་གོ་མི་འདྲ་ག་ལེ། འོ་དེ་ཟུག་ཡིན་ནོག་པ་ནོ་ནོ་ཡ། ད་སྡུ་སེ་ཁྱོང་ན་མཇུག་པའི་ཀ་ང་ཏང་ཨི་སྐད་པོ་ལ་ལ་དྭགས་ཁི་ཟེར་ན་མ་ང་ཏང་འཕྲོད་པོ་རིག་ནོག། ད་མཇུག་པ་སྡུ་སེ་ཁྱོང་ན་ལ་དྭགས་ཁི་ཟེར་ན་རེ་མོ་རིག་སོང་ཟེར་ནོག་ཡ་ལེ། ཀ་ས། ད་ལ་དྭགས་སི་སྐད་ཡང་འདྲི་ན་ང་ཏང་གེ་རེ་མར་ཙག་ཞིག་ཅ་ནོག། ཕ་ལན་ཟེར་ཁན་ནི་སྤེ་ར་ཆ་ནོག་པ། གེ་རེ་མར་ཞིག་ཅ་མེ་ནོག། དེ་ན་ཅི་ལོ་སི་པེ་ལིང་ཟེར་ཁན་ཡོང་ཅ་མེ་ན་ཕུལ་ལྟར་བསྟན། ཨོ་ལེ། ཕུལ་ལྟར་བསྟན་པོ་ནོར་མ་ཅུ་བ་འདྲི་དགོས་ས་ནོག་ཡ། ཀ་ས། ཕུལ་ལྟར་བསྟན་པོ་ནོར་མ་ཅུ་བ་འདྲི་ན་བོད་པའི་སྐད་འདྲེ་སེ་འདྲི་ནང་ལ་དྭགས་སི་སྐད་འདྲེ་སེ་འདྲི་ནང་གེ་རེ་མར་རི་ཕུལ་ལྟར་བསྟན་པོ་ནོར་མ་ཅུ་བ་དོ་ང་རང་སང་འདྲི་ཡད་པ་ལེ། ཀ་ས། མ་ཁག་ཅན་ནི་ནོག་དོ། ཕུལ་ལྟར་བསྟན་པོ་མ་ལ་ཉན་སོ་མ་དགོས། ཀ་ས། དེ་མིན་ང་ཏང་ཆོས་ཡང་དེ་བཀའ་འགྱུར་དོ་ཚང་མ་ལ་བརྡ་རྙིང་ཟེར་རེ་ངན་མེད་ཁོ་ཡོང་ཚན་པ། ཀ་ས། བརྡ་རྙིང་ཟེར་ནོག། 7 སེན་ཅུ་རི་ 8 སེན་ཅུ་རི་གུན་ཡང་། 9 10 སེན་ཅུ་རི་གུན་ཡང་ཡ་ཡུར་རེ་ཆོས་སྐག་པར་ད་ཅི། འོ་དོ་ལ་བརྡ་གསར་ཟེར་ནོག་ཡ། དེ་བཀའ་འགྱུར་གུན་ཡང་མང་ཆེ་ང་ཏང་བཀའ་འགྱུར་བསྟན་འགྱུར་ཙོགས་སང་བརྡ་རྙིང་ཡང་ཡོང་ནོག་པ། བརྡ་རྙིང་ཡང་ཡོད་པ་སང་ཧ་གོ་བ་ཀག་སྤོ་རིག་ཆ་ཅན་པ་ཡ་མ་ཁ་སྤ་ད་དགེ་བཤེས་མཁན་པོ་ཙོགས་ཟེར་བ་མེན་ནི་ང་ཏང་ཨམ་མི་མང་ལ་ཧ་གོ་ཆེ་མེན་ལེ། འོ་དོ་ཙོགས་ཤིག་ཡིན་ནོག་པ་ནོ་ནོ་ཁྱེན། ད་ང་ཏང་ལ་དྭགས་ཁི་ཟེར་ན་རེ་མོ་རིག་སོང་སེ་ནོག། ཏན་ཏན་རེ་ཡང་སོང་སེ་ནོག། བོ་ཊི་ཟེར་ན་མ་ན་མ་འདོད་པ་ནོག་ལེ། མ་ན་མ་ནོར་འཁྲུལ་སོང་། ཀ་ས་དེ་ནས་མིང་སོ་མ་བཏགས་ཁན་ཅིག་སོང་པ་བོ་ཊི། ད་དག་ས་ཚུགས་པ་ང་ཏང་ཤུ་གུ་ཚང་མ་ང་ཏང་ཨ་ཟུག་ང་ཏང་ཨེ་ཆུ་ཌུལ་ལ་ཆུག་ཆུ་ཅེ་ལ་ང་ཏང་བོ་ཊི་ཟེར་བྲིས་ཏེ་ནོག་པ་ལ། དེ་དོ་ག་ཟུག་ཞིག་ཡང་ཆ་ཆ་ནོག་དེ་ཀ་ལེ། དོ་ད་ཡིན་ནོག་པ་ཡ་ལེ། དོ་མ་ན་རྒྱ་གར་ཡང་མི་འདུག་ཟེར་ནོག། ད་བྷུ་ཊན་ལ་ཡོད་དེ་ནོག་པ། བྷུ་ཊན་ཕྱི་རྒྱལ་སོང་ང་རེ་རྒྱ་གར་པ་ཡིན་མི་ནོག། ཨོ་ན་ན་ཀ་ས། ནི་རྒྱ་གར་གང་མེ་ཡང་མ་ན་སི་ཊེཊ་ཙམ་ཡང་ན་ཡོད་དེ་ཚང་མ་ཡང་བོ་ཊི་ཟེར་ཁན་ནི་སྐད་ཅིག་ཁོང་བརྟག་དཔྱད་ཅོས་སྐག། སེན་སིས་ཌི་པར་མེན་ཊ་ནི། སེན་སིས་ཌི་པར་མེན་ཊ་ནང་བརྟག་དཔྱད་ཅོས་པ་མ་ན་སྐད་མང་པོ་འདུག། རྒྱ་གར་ཡང་དེ་ནང་ན་སྐད་16 17 ཅིག་ཁྱི་པེ་ནེ་འུན་ཀ་བྲིས་སེ་ནོག་པ། ཨོ་ན་ན་ལེ། ཨེ་ཆུ་རུ་ལ་ཡང་ཆུད་དེ། དེ་ནས་དོ་ཆུད་ན་ང་ཏི་ཁ་ཆུལ་ཁོ་རང་ང་སྤེའོ་གསུམ་ཆ་རག་པ་ལེ་ལེང་ཝེཇ། འབྲུག་རི། ཀ་ཤི་མི་རི། ལ་དྭགས་ཁི། འོ་ད་ལ་དྭགས་ཁི་སྔན་ལ་ཟེར་སྤིན་ན། ང་ཅི་ཁ་ཆུལ་ལི་ཆུད་དགོས་པ། ཙོགས་ཟེར་ནོག། སི་ཀིམ་ནང་ཨ་རུ་ན་ཅལ་ནང་ཧི་མ་ཅལ་ནང་ནི་ཚང་མ་སྐད་པོ་གཅིག་གཅིག་ཡིན་ནོག། དེ་ང་ཅི་ཁ་ཆུལ་ཡང་ཁོང་ཀ་ཤི་མི་རི་ཆུད་ཏོག། སི་ཀྲིབ་མི་འདུག། འབྲུག་རི་ཆུད་ཏོག། སི་ཀྲིབ་མི་འདུག། ཧིན་དི་རི་རུག། ང་ཅའང་ཆུད་དགོས། སི་ཀྲིབ་པོ་བོ་དིག་པོ་ཊི་བེ་ཊན་པོ་བྲིས་ན་འགྲིག་སེ་ནོག། མ་ག་ལ་དྭགས་ཁི་ཟེར་ཁན་པོ་ཆུད་དགོས་ཟེར་ཅས་པི་ཀ་འདོད་ཅ་ནོག་ཡ་ལེ། ཀ་ས། དག་ས་ད་རྟིང་མཇུག་པའི་ང་ཏང་ཡུ་ཊི་ཐོབ་སེ་ནོག། ད་བོ་ཊི་ང་ཏང་མོ་དི་གོར་མེན་ཡོད་དུས་ལ་ང་ཏང་ཨ་ཟུག་གི་ན་རྩ་ཁྲིམས་སི་ན་ཆུད་ཅེས་སི་ཉེ་རང་སྐབས་ཤིག་ཐོང་དོ་གོག་ཅིག་མོལ་ལེ། རྟིང་མཇུག་པའི་དུས་པ་ཞིག་ནས་ཡིན་པོ། རྟིང་མཇུག་པའི་ང་ཏང་འོ་དེ་བོ་ཊི་མ་ཟེར་ར་ད་ང་ཏང་ཡུ་ཊི་ནོག་པ། ཨོ་ལེ། ལ་དྭགས་ཁི་ཟེར་ན་ཆུད་ཅ་ནོག་ཡ་ལེ། ཀ་ས། བོ་ཊི་ཟེར་ན་ཁོང་ཐག་ཆོད་དེ་ནོག་སྔན་ལ། ཨོ་ལེ། བོ་ཊི་ཟེར་ཁན་མ་རྒྱ་གར་ཡང་མི་འདུག་ཟེར་ས་ཡོད་དང་མེད་ཀ་ནོག་པ། ཀ་ས། ལ་དྭགས་ཁི་ཟེར་ན་ཁ་ཆུལ་ལི་རྩ་ཁྲིམས་སང་ཆུད་དེ་ཡོད་དེ་ནོག། ཀ་ས། དེ་ཁ་ཆུལ་ལི་རྩ་ཁྲིམས་སང་ཆུད་དེ་འདུག། སྔན་མེ་ཚུར་ལ། ཅི་བ་ཟེར་ན་སྐད་པོ་མ་ན་ཡུལ་པོ་ཚུགས་པ་ན་ཡོད་དེ་ནོག། ཡི་གེ་སྟེང་ནས་ཡང་ཟེར་ནོག། ང་ཏང་ཡི་གེ་ནང་སྐད་པོ་འདྲེས་ཁན་ཅིག་ཙོགས་ཤིག་ཆ་རུག་པ་བོ་ཊི་ཟེར་ན། ཀ་ས། བོ་ཊི་ཟེར་ན་ཡི་གེ་ཙོགས་པ་གྱུར་འདུག་ཡ། ཀ་ས། ཡི་གེ་ཡོང་སེ་ལོ་སྟོང་ཕན་ལ་ཉེ་ཟེར་ན་མ་ཆ་ནོག་པ། ཀ་ས། ཆེ་སོ་ཨེག་ཏ་ལིས་ཡང་ཡོང་སེ་ནོག། ང་ཏི་དག་སེ་བོ་དིག་པོ། ཀ་ས། རྒྱལ་མོ་ཀོང་ཇོ་ཚུགས་པ། རྒྱལ་པོ་སྲོང་བཙན་སྒམ་པོ་ཆོས་སྐད། ས་ན་ཆེ་སོ་ཨེག་ཏ་ལིས་ཡང་། སྐད་པོ་མ་ན་སྔ་ལ་ཡུལ་ལི་ཚུགས་པ་ན་ཡོད་དེ་ནོག། ཀ་ས། མིང་པོ་སོ་སོ་མིན་ནས་སྐད་པོ། ཊི་བེ་ཊན་བྷ་རན་ཟེར་ན་འགྲིག་སེ་ནོག། བོད་སྐད་དེ་ཁག་ཆེ་ཡིན་ནོག་ཡ། ཐུགས་རྗེ་ཆེ་མེ་ནོ་ལེ་ཉེ་རང་ང་ཏང་ང་ཟུ་སྤེག་ཟེར་ཡིན་པ་ཡ། ཡ་ཇུ་ཇུ་ཐུགས་རྗེ་ཆེ། ཡང་དང་ཁག་ཅན་ལུས་སེ། ཡ་ལེ་མོ་ལང་ང་ཏང་འདི་བོད་སྐད་བཏང་ཁན། ང་འདི་བཀའ་དྲིན་ཆེ། ད་ཅི་ང་ཤོག་གྲངས་དང་ཕ་ལ་ཟེར། བོ་ཊི་ཟེར་ཁན་པོ་བོ་ཊ་ནས་ཡོད་ཁན་པོ་ང་ཏང་ཤོག་གྲངས་1000 ནང་ 30 སོང་འོ་དེ་རྒྱ་གར་རི་ཁོ། རྒྱ་ནག་ནང་ཡ་ལེ། ཀ་ས། རྒྱ་ནག་ནང་རྒྱ་ནག་པའི་ནང་བོ་དིག་པོ་ཆུད་དེ་ནོག་པ། ཨོ་ལེ། ཞུ་འགྲོ་ལེང་། ཨོ་ལེ། སྐད་རིགས་དྲུག་མེ་མང་པོ་ཆ་ཡོད་ད་རྒྱ་ནག། པེ་ནེ་ཀ་རི་ཆ་སོ་སྐད་རིགས་དྲུག་པོ་ཡོང་ཆ་མེན་རྒྱ་ནག་གི། ཡ་ལེ། དྲུག་པོ་ཅི་ཡོང་ཆ་ཟེར་ན་ཀོ་རི་ཡ་ཡོང་ཆ། མོང་གོ་ལི་ཡ་ཡོང་ཆ། རྒྱ་ནག་ཁུ་རི་སྐད་པོ། བོད་སྐད་པོ། དེ་ནས་ཡར་སྐྱེ་ནས་ཡུ་གུར་ཟེར་ན་ཡར་སྐྱེ་ནས་ང་ཏང་ཧོར་ཡུལ་ཟེར་ནོག་པ། ཨོ་ལེ། ནུབ་རེ་རྒྱ་པོ། ཧ་སག་ཟེར་མཁན་ཅིག་ན་ཡུ་གུར་ཟེར་མཁན་སོང་། དྲུག་མེ་ནི་ཆུ་ཅང་ཆ་མིན། ད་བོད་སྐད་བཏང་མཁན་ནི་ཡུལ། ང་ཏི་རྒྱ་གར་ཡང་ང་ད་ཅི་ཟེར། ཡི་ཧ་ལེ། རྒྱ་ནག་ང་ན་བོད་སྐད་བཏང་མཁན་ནི་སི་ཊེཊ་བདུན་ཡོད་ཀྱག་ལེ། ཀ་ས། བདུན་བོ་ང་འདི་ཀ་འདི་ཡོད་པ། ཀ་ས། གོ་མ་ད་ཡིན་ནོག་ཤར་ཕྱོགས་སེ་ན་ཧེ་ལུང་ཅང་ཟེར་མཁན་པོ། ཡ་ལེ། འདི་ཀ་སྐྱ་སྤང་ལ་དྭགས་པ་ནང་ཙོགས་ཟེར་ནོག། བོད་སྐད་ནང་རྒྱ་ནག་སྐད་གཉིས་ཀ་བཏང་ནོག། ཀ་ས། འདི་ཀ་ནས་ཨི་ནར་མོང་གོ་ལི་ཡ་ཟེར་མཁན་ཡོང་ནོག། འདི་ན་བོད་སྐད་ནང་རྒྱ་ནག་པ་གཉིས་ཀ་བཏང་སྤ། ཨི་ནར་མོང་གོ་ལི་བ་ང་ཏང་ནང་སོག་ཟེར་ནོག། ཀ་ས། བོད་སྐད་དེ་མིང་བོའང་། ཨོ་ལེ། འདི་ཀ་ན་གན་སུ་ཟེར་མཁན་ཡོང་ནོག་སི་ཊེཊ་ཅིག། ཀ་ས། འདི་ན་ཡང་ཕེད་པོ་བོད་སྐད། ཕེད་པོ་རྒྱ་ནག་སྐད། ཀ་ས། སྐྱ་སྤོ། ང་ཏིར་སྐྱ་སོག་པོ་བཏང་མཁན་མོང་གོ་ལི་ཡར་སྐྱ་བཏང་མཁན་ཡོང་ནོག། འདི་ན་ཡོང་ནོག་ཅིང་ག་ཡི་ཟེར་མཁན་ཅིག། ཡ་ལེ། ཅིང་ག་ཡི་ནོག་མཚོ་སྔོན་ཟེར་ནོག་ང་ཏི་སྐད་བོད་སྐད་ཡང་། ཡ་ལེ། ཅི་ཕི་ཟེར་ནོག་ད་ཡུལ་མིང་གཉིས་པོ་ཅི་ནོག་ཟེར་ན། བོད་སྐད་བཏང་བཏང་རྒྱ་ནག་སྐད་བཏང་བཏང་ཟེར་ནོག། འདི་ཀ་ནས་ཡོང་ནོག་སི་ཁྲོན་ཟེར་མཁན་ཅིག། སི་ཁྲོན་ཟེར་མཁན་པོ་ཁམས་ཟེར་ནོག་ང་ཏི་ན། པོ་དེ་ཤར་ཕྱོགས་པ་ཡང་སི་ཊེཊ་ཅིག་སི་ཁྲོན། འདི་ན་ཡང་གཉིས་ཀ་འདྲེས་ཟེར་ནོག་བོད་སྐད་ནང་དོ་ལེ། སྐྱི་པོ་པོ་བོ་དིག་པོ་ནོག། འདི་ན་ཡོང་ནོག་ཡུན་ནན་ཟེར་མཁན་ཅིག། ཡུ་རོབ་ཡུན་ནན་མ་མེན་ཡང་ཡུན་ནན་ཅིག། ཡུན་ནན་པོ་ག་རུ་ཡོད་ཀྱག་ཟེར་ན་པོ་དེ་ནུབ་ཕྱོགས། དེ་ནས་འབར་མ་ནང་ས་འདྲེས་ཟེར་ནོག། རྒྱ་ནག་འབར་མ་ཁོ་ཚང་ཀ། ཡུན་ནན་པོ་ང་ཏི་སྐད་དེ་ཀ་ཟེར་ཟུག་ཇང་ཡུལ། ཨ་འོག་ད་ཇང་ཡུལ་ཟེར་ན་མོང་གོ་ལི་ཡའི་མི་རིགས་ཤིག་ཟེར་ནོག། ཀ་ས། རྒྱ་ནག་ན་འོ་དེ་བདུན་ནི་ནང་བཏང་འདུག་ལེ་སི་ཊེཊ། བོད་སྐད། ཀ་ས། ང་ཏི་རྒྱ་གར་རི་ནང་ད་བྷོ་ཊན་ངུར་སི་སི་མན་འགྲིག་བཞི་ནང་བཏང་འདུག་པ་ཡ་ལེ། ཀ་ས། སི་ཀིམ། ཨ་རུ་ན་ཅལ། དེ་ནས་ཧི་མ་ཅལ། དེ་ནས་ལ་དྭགས། ད་བལ་ཏི་སྟན་ང་ཏི་ཁག་ཆེན་པ་སང་དོ་ལ་དྭགས་སི་ཁྲོ་ཡོང་ནོག། ཀ་ས། འོ་ཟུག་ཅི་རེད་ན་ནོ་ནོ་ཡ་མ་ད་ཟུག་སྤེ་ཡིན་པ། ཡ། ང་ཏང་དག་ས་ཊེམ་དུས་ཚོད་མེད་པས། ཡ་ཐུགས་རྗེ་ཆེ་མེ་མེ། དེ་ག་ན་ཁ་ལོབ་ད་ཡི་ཅོང་ཡོང་མ་མི་ལག་པར་ག་སེ་ལ་ད་ར་ག་པོ་སོང་། ཡ་ཇུ་ཇུ་ཐུགས་རྗེ་ཆེ།